ນອບນ້ອມອັນເຊີນດວງວິນຍານຄຸນພໍ່ກິມ ແສງມົງ ຊຶ່ງໄດ້ລ່ວງລັບດັບຂັນໄປແລ້ວນັ້ນ, ວາລະນີ້ ຂ້າພະເຈົ້າໄດ້ພ້ອມໃຈກັນ ຈັດນຳອາຫານຄາວ ແລະ ຫວານ ເຊັ່ນສັກກາລະຕໍ່ດວງວິນ